এই লোকগীতরে জাগ্রত রয়েছে ওড়িশা ইতিহাসর সেই চরম বিপর্যয় ও বিড়ম্বনা। এই লোকগীতিকাটি অসংখ্য উপকথার জাল বুনি দিয়ে সেই অইলা কଳା ପାହାଡ଼ର ଭୟାବହ ସ୍ମୃତିର ପାଉଁଶ ଗଦା ଭିତରୁ ଇତିହାସ ସାଉଁଟି ରଖିଛି ବିଶର ମହାନ୍ତିର ଅକୁତ ଭୟ କାହାଣୀ। ତେବେ କିଏ ସେଇ ବିଶର ମହାନ୍ତି ଯାହାର ଜୀବନ କାହାଣୀ ସହିତ ଗୁନ୍ଥା ହେଇଛି ଓଡ଼ିଶା ଇତିହାସର ଲହୁ ଲୁହ ବୋଳା କାହାଣୀ। श्री जगन्नाथ श्री जगन्नाथ जय जगन्नाथ बुढ़ाना को दी दिन ହେଲା ଦେଖା ନଥିଲ ଆଇଥିଲେ ଆଉ ନନା ଗୋଟେ ନୂଆ ଜାଗା ଶିଖି ଯାଇଛି କହିବି ଚାମୁଣ୍ଡାରେ ସିନ୍ଦୁର ଟୋପା ତା କହିତା ମୁଁ ତ ଭୁଜେ ରହିତାବ ଆମେ ତ କଳ ବଜାଇବାକୁ ଆଇଛୁ ଆଉ ମୁନା ନା ଆଉ ଚିଣ୍ଟୁ ନା ଆଉ ଚାଲୁନ କାଳିଆ ମଣ୍ଡପ ସେପଟେ ମା ଡାକିଲାଣି ଚାଲ। अरे जाऊच कुआड़े आसुनो इयाड़े टिक भांग पानी हे जाओ और दिनटा जाकर दिहर दरज निसरे दूरे जाओ। ଟିକେ ଭାଙ୍ଗ ପାଣି ନୀତି ପଡୁଥିବ ଆମ ଜଗା ଯଦି ସାଥ ଦଉଥିବ ଟିକେ ଭାଙ୍ଗ ପାଣି ନୀତି ପଡୁଥିବ ଆମ ଜଗା ଯଦି ସାଥ ଦଉଥିବ ଆମଲେ କି ମାଲିକ କଣ କାଢିବ ଜଳ କାମତନେ ଚାହିଥିବ ଜଳ କାମତନେ ଚାହିଥିବ ଜଳ କାମତନେ ଚାହିଥିବ ମଣିଷ କାମତନେ ଚାହିଥିବ। ଗୋଟା ଭାଙ୍ଗଟେ ପଟିଯିବ ସର ରାବିକି ମାଟଟେ କରିବ ଜହ ନିଶାଟେ ଜାଣିଥା ହବ ପାର କରି ପାଣିବ ହରିବ ଯିଏ ଶୁଣିବ ପାଗେଲ ହବ ଠଲ ମାଳିଆ ଗଣିଦବ ଠଲ ମାଳିଆ ଗଣିଦବ। वीर श्री गजपति गौडेश्वर नवकोटि कर्णाट उत्कल वर्गेश्वर वीरादि वीरवर गजपति मुकुंद देव विजय करुछंती हे। श्री जगन्नाथ साथे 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 कौन है से भयते मणिमा मणिमा कला पहाड़ निर्देश देछि श्रीमंदिर ऊपर आक्रमण करियो बोली। कौन हबो ए श्रीमंदिर रो
कौन हम ए चतुर्थ विग्रह मणिमा मरीजा पचे से हेड़ा क्या मंदिर भितर पुराई दबनी हाँ मणिमा चारि विग्रह को गोपन करने को पड़ो। सारा दुनिया रक्षक जी आज निज रक्षा धाई बसी सबू से प्रभुंकर इच्छा। जय जगन्नाथ। सारा दुनिया रक्षक जिए निज रक्षा पाई धाउछि सिए। सारा दुनिया रक्षक जिए निज रक्षा पाई धाउछि सिए। ये की समय तोहरे हृदय छति फटी जाए झरे लहुलुआ। छति फटी जाए झरे लहुलुआ। सारा दुनिया रक्षक जिए निज रक्षा पाई धाउछि सिए। सारा दुनिया रक्षक जिए निज रक्षा पाई धाउछि सिए। पाद तळु माटी घुसुड़ी पड़े अधीन रे आकाशटा मथारे छिड़े। पाद तळु माटी घुसुड़ी पड़े अधीन रे आकाशटा मथारे छिड़े। न जाई दोहली निजकु संभाली चलिବାକୁ ହବ ରଖି ସେଠି ଲୟା। ଚଲିବାକୁ ହବ ରଖି ସେଠି ଲୟା। आहे ନିରାଶଇଆ आहे ନିରାଶଇଆ ଏ ଜାତିର ଗୌରବ ନ ହେଉ ବିଲୟ। आहे ନିରାଶଇଆ आहे ନିରାଶଇଆ ଏ ଜାତିର ଗୌରବ ନ ହେଉ ବିଲୟ। आहे ନିରାଶଇଆ आहे ନିରାଶଇଆ ଏ ଜାତିର ଗୌରବ ନ ହେଉ ବିଲୟ। छाती तले किए कोइल बारूद फुटे सिना आजी शुभेन शबद। गछको फुटिब नाही आजी ता भिजिब सात मेघ सात समुद्र। भांगी तब संपर्कर लुहार कला पाहाड़
पड़िथिले अपना लोक विश्वासरे विष देई दियति दुख बेल पड़िथिले अपना लोक विश्वासरे विष देई दियति दुख चहरा दारी कष्टरे कुहुली लड़िबाकु हब मन करिथय लड़िबाकु हब मन करिथय ଗୌଡ଼ରେ ପହଞ୍ଚି କଳା ପାହାଡ଼ ଯାଇଛି ଗଙ୍ଗା କୂଳକୁ ଦାରୁ ବିଗ୍ରହମାନଙ୍କୁ ପୋଡ଼ି ଭସ୍ମ କରିଦେବାର ଅଭିପ୍ସା ଜମାଟ ବାନ୍ଧିଛି ତା ମନରେ ମହାଘଟା କରି ଧୂନି ଜଳେଇଛି ସାତ ଦଳ ଉତ୍ସର୍ଗ ପ୍ରମାଣେ ଅଗ୍ନିଶିଖା ଉପରକୁ ଉଠିଲା ତଥାପି ବିଗ୍ରହ ପୋଡ଼ିଲା ନାହିଁ କି ଅଦ୍ଭୁତ ଏ ଦାରୁ ଯାହାକୁ ଅଗ୍ନି ଦଗ୍ଧ କରିବାରେ ଅକ୍ଷମତା ପ୍ରକାଶ କରୁଛି ଅପେକ୍ଷା କରି କରି ଧୈର୍ଯ୍ୟ ଚ୍ୟୁତି ଘଟିଲା କଳା ପାହାଡ଼ର ବିରକ୍ତ ହୋଇ ଅର୍ଦ୍ଧଦଗ୍ଧ ଦାରୁ ବିଗ୍ରହମାନଙ୍କୁ ଗଙ୍ଗା ଜଳରେ ମେଲିଦେଲା ଆବର୍ଜନା କରି ଜଗନ୍ନାଥ ପୁଣି ଫେରି ଆସିଛନ୍ତି ଘରେ ଘରେ ମହୋତ୍ସବ